ໂຍມ, ສິ່ງທີ່ລູກໆຫຼາຍຄົນເສຍອົກເສຍໃຈໃນພາຍຫຼັງ ກໍຍ້ອນວ່າເຮັດສິ່ງນີ້ກັບພໍ່ກັບແມ່, ໄປດຸໄປຮ້າຍເພິ່ນ, ໄປຖຽງເພິ່ນ, ຈົນວ່າເພິ່ນຮ້ອງໄຫ້ເສຍໃຈອອກມາດ້ວຍຄວາມຄັບແຄ້ນໃຈ. ບໍ່ເຄີຍເຫັນຄຸນຄ່າຂອງເພິ່ນ ຕອນທີ່ເພິ່ນຟູມຟັກເຮົາ ເວລາເຮົາເຈັບເຮົາປ່ວຍ ແລະກໍຢູ່ເບື້ອງຫຼັງກັບຄວາມສຳເລັດຂອງເຮົາທຸກສິ່ງທຸກຢ່າງ. ແຕ່ຫັນເຈົ້າຂອງໄປເຫັນຄົນອື່ນດີກວ່າພໍ່ກວ່າແມ່, ລັງກຽດພໍ່ລັງກຽດແມ່ ກໍຍ້ອນວ່າເພິ່ນແກ່ເຖົ້າຊະລາ, ເວລາກິນເຂົ້າກໍສົກກະປົກ, ເຂົ້າເຮ່ຍນຳໂຕະນຳພື້ນ ກໍປ່ອຍໃຫ້ພໍ່ໃຫ້ແມ່ກິນເຂົ້າຄົນດຽວ, ຈົນລືມໄປວ່າຕອນນ້ອຍໆເຈົ້າຂອງກໍກິນເຂົ້າເຮ່ຍຄືກັນ, ຈົນວ່າເພິ່ນໄດ້ເອົາປ້ອນໃສ່ປາກ. ທີ່ເພິ່ນກິນເຂົ້າສົກກະປົກເຂົ້າເຮ່ຍນີ້ບໍ່ແມ່ນຫຍັງເດ້ໂຍມ, ເພິ່ນແກ່ເຖົ້າຊະລາ, ມືເພິ່ນສັ່ນ. ເພິ່ນເຄີຍເວົ້າກັບລູກກັບເຕົ້າວ່າ ພໍ່ແມ່ເຈັບ ພໍ່ແມ່ປ່ວຍ ເບິ່ງແຍງພໍ່ແຍງແມ່ແດ່ເດີ, ອາບນ້ຳໃຫ້ແມ່ແດ່, ປ້ອນເຂົ້າໃຫ້ແມ່ແດ່. ຄັນແມ່ນພໍ່ແມ່ນແມ່ຕາຍ, ເຈົ້າກໍເອົາມືລູບຕາໃຫ້ພໍ່ໃຫ້ແມ່ຫຼັບຢ່າງສຳບາຍ. ແຕ່ວ່າລູກບາງຄົນບໍ່ເຮັດ, ຊົ່ວຊິຄິດໄດ້ ເພິ່ນກໍຕາຍໄປແລ້ວ.